ຊຽງສີນັ້ນຮັບຄຳພະຍາ. ເຖິງມື້ມາເພິ່ນຈຶ່ງພາໄປ ເຖິງປ່າໃຫຍ່ເຫັນພະຍາຊ້າງ ກຳລັງຍ່າງຮ້ອນຮົນຮວນຮ້າຍ. ຊ້າງໃຫຍ່ໄດ້ຫວັງເຂົ້າທຳລາຍ ຊຽງສີໄດ້ຍົກມືຫ້າມໄວ້. ຊ້າງໂຕໃຫຍ່ໃຊ້ງາເຂົ້າຕຳ ຊ້າງຂະມຳຊົນເຊຈົນລົ້ມ. ຊຽງສີກົ້ມຈັບໃຕ້ທ້ອງຊ້າງ ເອົາມືง้າງຍົກຂຶ້ນເທິງຫົວ ຊ້າງທັງໂຕໂຍນຂຶ້ນເທິງຟ້າ ຕົກລົງມາ ມືຮັບຈັບໄວ້ ຈົນຊ້າງໄດ້ຍອມແພ້ປະລາໄຊ. ຊ້າງຍອມໃຫ້ຊຽງສີຂຶ້ນຂີ່. ພະຍານີ້ເຫັນຄວາມສາມາດ ຈຶ່ງປະກາດ ຂ້ອຍຂ້າທັງຫຼາຍ ຕໍ່ນີ້ໄປວ່າແມ່ນຊຽງສີ ໃຫ້ມານີ້ມາເປັນຫົວໜ້າ ແລ້ວຈຶ່ງວ່າເຮັດເຮືອນໃຫ້ຢູ່ ບໍ່ວ່າໝູ່ເຂົ້າປ່າອາຫານ.